ད་ཨི་ཏི་བི་ང་ཏང་ལ་དྭགས་སི་ཏི་བི་ཨིན། ཨི་ལ་དྭགས་སི་ཏི་བི་བོ་གོན་ཚུལ་མང་པོ་ཡོད། ཨི་ལ་དྭགས་སི་ཏི་བི་བོ་ཨི་ཟུག་ཅོས་ཏེ་གོན་ན་པག་མོ་ཐེ་རུག། ཨི་མི་བོ་མ་པག་མོ་ཞིག་འདུག་ཅི་ཡ་ཟེར་ན་ཁོའི་ཏི་བི་ཀ་ན་ཧ་གོ་རུག་ཟེར་རུག། ཨི་ཏི་བི་བོ་ཨི་ཟུག་ཅོས་ཏེ་གོན་ན་ཨི་མི་བོ་མ་སྟབས་ཤན་འདུག། ཨི་མི་ནི་མ་ནི་ད་ཁོ་རང་ནང་ཁོ་རང་ངམ་ཤན་ཚོར་འདུག། ཡ་ཁོ་རང་ནང་ཁོ་རང་ད་ཅི་ཟེར་ཅན། ང་ཅན་ཐེ་ཁན་ཅིག་ཁོ་རང་བསམ་ཏིག་འདུག་བསམ་ཁན་བོ་མོལ་ལ་ནོག། ཏེ་ནེ་ཨི་ཏི་བི་བོ་གལ་ཏེ་ཨི་ཟུག་ཅོས་ཏེ་གོན་ན་ཏེ་ནེ་ཚད་པ་ཡོང་ཟ་ནི་ཨི་ཏི་བི་བོ་ཨི་ཟུག་ཅོས་ཏེ་གོན་ན་ནང་པོ་ཏེ་ནེ་མིག་པོ་རིབ་རིབ་འདུག་ཅི་ག་ཅོ་རུག། ཡང་ཨི་ཟུག་ཅོས་ཏེ་ཡུལ་ལྟ་བ་ནང་པོ་ནམ་ཅོག་ག་ཡ་མ་མ་ཡོང་ང་དགུན་ནི་གྲང་མོ་ཅན་ཀ་ནོག་ང་ཏི་རུ་ཏེ་ནེ་ནམ་ཅོག་པོ་ཀས་པ་ཙམ་ཡ་མ་མི་ཡོང་ཚེ་ཚ་རུག། ད་སྤེ་ར་ཅིག་ཅིག་འདུག། ཨི་ཏི་བི་བོ་གལ་ཏེ་སེ་ཨི་ཟུག་ཅོས་ཏེ་གོན་ན། ཏེ་ནེ་ཟེར་འདུག་ཀི་ད་ཨི་ནང་པའི་ནང་སྡུག་པའི་ཤར་ཏེ་ནོག། ཡ་ནོ་ནོ་ནོ་མོ་ཞིག་གྲོངས་ཀྱག། ཡ་ཨ་བ་ཨ་མ་ཞིག་གྲོངས་ཀྱག། ཡ་མིང་སྲིང་ཞིག་གྲོངས་ཀྱག། ཡ་ཁོའི་ཉེ་དུང་ང་ཅན་ཞིག་གྲོངས་ཀྱག་ཟེར་ཀ་ནི་སྤེ་ར་ང་ཏི་ན་ཡོང་འདུག། ཏེ་ནེ་ཨི་ཟུག་ཅོས་ཏེ་ཡང་ཕེད་པོ་སྟབས་ཏེ་ན་ཕེད་པོ་ལྷང་སེ་ཀ་བོར་ན་ཐག་རིང་ཉེན་ཅིག་ཤི་སྟེ་ཟེར་འདུག་པ་ཟེར། ཐག་རིང་ཉེན་ཅིག་ཁོང་ང་གྲོངས་ཏེ་ཟེར་འདུག་པ་ཟེར་ནོག། ཐག་རིང་ནེ་ཧ་གོ་ནོག་ཀི་ཁོང་ནང་སྡུག་པའི་ཤར་ཏེ་ཟེར་འདུག་ཟེར་ཏེ། ཏེ་སྡུག་པོ་ཤར་ཀ་ནི་མི་བ་ཐག་རིང་ནེ་ཧ་གོ་སྟེ་ཟེར་ནོག། ཁོའི་དུན་ལ་ཧོ་ཅེ་སི་སྤེ་ར་མི་ཟེར། ཁོང་ང་སེམས་གསོ་ཞུ་གིན་ཟེར་རིན་ཅིག། ད་ཨི་ཚང་མ་ཏེ་ནེ་ནམ་ཚུགས་པ་སུབ་སྟེ་འདུག་འདུག་ཟེར་ན་པོ་ཏེ་ནེ་ང་ཏང་ཧིན་དྲུང་པོ་ཛ་འོ་ངོ་ཤེས་ཡུལ་པ་ས་མི་གུན་ཁ་ཤ་བསམ་ཤེས་གུན་སྐྱོད་དེ་ད་ཨི་ཟུག་མ་ཅོ། ང་ཏང་འཇིག་རྟེན་ནི་ཀ་ནེ་སུའང་འདུག་ཅེས་མེད་ཀྱག། ང་ཏང་ཚང་མ་ཤི་ཅེས་ཨིན་ནོག། ཨི་ཟུག་སྡུག་བསྔལ་ཅོས་ཏེ་ནི་ཕན་ཅེས་མེད་ཀྱག་ཟེར་རིན་ཅིག་ནང་ཏེ་ནེ་དོན་སྐྱོ་ག་ཡར་ཞིག་རྒྱབ་འདུག། ཁ་ཟག་ཞིག་བཏང་འདུག། ཏེ་ནེ་ཨི་སུབ་ཁན་བོ་ལྷང་སེ་ད་ནེ་ཡང་བ་ཇུ་བག་ཤེས་ཨི་ཟུག་མ་ཅོ་མོལ་ལིན་ཅིག་ནང་ཏེ་ནེ་ཨི་ཏི་བི་བོ་སྐོན་འདུག། ང་ཏང་ཚང་མ་རྒྱུས་ཨིན་ནོག། དེ་རིང་ང་ཏི་ཕྲུ་གུ་མང་པོ་ཞིག་ག་ཨི་ཏི་བི་སྐོར་ལ་རྒྱུས་མེད་དོ། དེ་རིང་ངས་ཨི་ཕི་ཡ་ཟེར་ཏེ་ཨི་ཏི་བི་བོ་ཨི་ཏི་བི་སྐོར་ལ་རྒྱུས་མེད་ཁན་གུན་ནི་ཁ་ཆུལ་ལ་ཏེ་ནེ་ཌི་ཌི་ཀ་ཤེ་རི་ནང་ང་པྲོ་གྲམ་ཞིག་སྟན། ཏེ་ནང་ང་ཕྲུ་གུ་བན་ཅིག་གི་ཨི་ཟུག་ཅོས་ཏེ་ཏི་བི་བོ་སུབ་སྟེ་བོག་པོ་དུན་ལ་པང་ཁ་བ་བཏང་སྟེ་ཏེ་ནེ་སེས་བཏང་འདུག། ད་ང་ཏང་བསམ་པ་ཏང་ཏི་བི་སུབ་སྟེ་སེས་བཏང་ང་ནོག་པ། ཏི་བི་སུབ་སྟེ་སེས་བཏང་སྟེ་ཏེ་ཚོར་ལོ་མཐོང་ལོ་མེད་ཀྱག། ད་ངན་ཅེས་སང་མ་ནོག། ཏེ་ནེ་ཀ་གུན་ལ་རྒྱུས་མེད་ལགས་སི་ཏི་བི་གོན་ཅེས་སི། ཏེ་གུན་ནི་ཨི་ཟུག་ཅོ་ན་ཏེ་ནེ་ང་ཏང་ཟེར་ནོག་པ་ཨི་མི་བ་ཅི་སོང་སྟེ་ནོག། ཡང་རྒྱ་གར་པ་ཕྱི་རྒྱལ་པ་ལ་དྭགས་ལ་ཡོང་འདུག། ལ་དྭགས་ལ་ཡོང་སྟེ་ད་ལ་དྭགས་ཀྱི་ཊོ་པི་ལེ་ག་ཟིན་ཅིག་ནང་ཨ་ཀ་ནི་བ་ཟར་ནི་ཧ་ཊི་ཀ་ནི་ཏི་བི་ཉོས་ཏེ་ཁྱོང་འདུག། ཏི་བི་ཉོས་ཏེ་ཁྱོང་སྟེ་ན་ཁོ་རང་ཐད་ཀ་ཅིག་ཅོས་ཏེ་ན་ཨི་ཟུག་ཅོས་ཏེ་གོན་ཏེ་ན་བ་ཟར་རི་གཞུང་ངི་ལག་པ་ཕང་འགྲོ་འདུག། ང་ཏང་ཚང་ཀའི་ས་མ་ནོག། ཨི་བ་བ་ཅི་སྡུག་པའི་ཤར་ཏེ་ནི། ཅི་ཡ་ཟེར་ཁོ་རྒྱུས་མེད་ཀྱག་ལགས་སི་ཏི་བི་ཅི་ག་ཟུག་གོན་ཅེན་ཅི་གོན་ཅེན་བོ། ཏེ་ཕི་ཡ་ང་ཏང་ཁོ་ཟེར་ར་གོས། ཨི་ཏི་བི་ཉེ་རང་ཉོས་ཏེ་གོན་ཅེས་པོ་མ་ཐུགས་རྗེ་ཆེ། ལགས་སི་ཏི་བི་ཉེ་རང་བདེ་བོ་ཚོར་ཀྱག་གོན་ཀྱག། མ་ཨི་ཏི་བི་བོ་ཨི་ཟུག་གོན་ན་མ་ནོག་ཧེ། ཨི་ཏི་བི་ཨི་ཟུག་གོན་ན་ནི་ང་ཞི་སྟོག་པོ་ཅོས་ཏེ་ཨིན། སྡུག་པོ་ཤར་ཀ་ཅིག་མེན། ཨི་ཟུག་སུབ་སྟེ་གོན་ཅེས་མེན། ཨི་ཏི་བི་ནི་ཨི་ཟུག་ལྷང་སྟེ་གོན་ཅེས་ནི། ཏེ་ནེ་ཁོ་ཚོ་ཁ་ཅོ་ཚམ་ན་ཨི་ཟུག་གི་གོན་ཅེས་ནི།